ခုတစ်ခါကျွန်တော်တို့ဒုပြည်ဒုမြေအဖွဲ့သားရဲ့ရရှိနေတဲ့နေရာတော့ရှမ်းပြည်နယ်တောင်ပိုင်းရောင်ရွှေမြို့ရဲ့33ရောင်မြောက်စော်ဘွားမြန်မာနိုင်ငံရဲ့ပထမဦးဆုံးသမ္မတဖြစ်ခဲ့တဲ့ဆက်ရွှေတိုက်အုပ်ချုပ်ခဲ့တဲ့ဒေသရွှေညောင်နဲ့အင်းလီကြားထဲမှာမှီးမိန်တယ်လို့ဖြစ်နေတဲ့ဒေသရောင်ရွှေမြို့ဒီရောင်ရွှေမြို့နဲ့ဒီရောင်ရွှေမြို့အနီးတစ်ဝိုက်မှာရှိတဲ့ဒေသခံတိုင်းရင်းသားတွေဘယ်လိုရှင်သန်နေတယ်ဘယ်လိုရည်တည်နေကြတယ်သူတို့ဘာတွေလိုအပ်နေလဲသူတို့ဘာတွေဖြစ်ချင်နေတယ်လဲဆိုတာကိုကျွန်တော်တို့ဒုပြည်ဒုမြေအစီအစဉ်ကနေပြီးတော့ဒီတစ်ပတ်ရိုက်ကူးထုတ်လွှင့်တင်ဆက်ပေးသွားမှာဖြစ်ပါတယ်ခင်ဗျာအမယောက်ျားကဇလီမောင်းတယ်အမကတော့လှီတော့ပေါ့အော်လှီမတော့ချိန်တော့တော့ရွာထဲမှာအခါလေးပါလေးလဲပေါ့အော်အရင်မော်တော်မရှိခင်တုန်းကဆိုတော့အင်းလက်ကောက်မှာငါရှာပေါ့ပိတ်ငါဖမ်းပိတ်လေးနဲ့ငါဖမ်းလေးအမျိုးသားအခုကျတော့မော်တော်လှီဝင်းနေကျတော့ဇလီတော့ဒီအဲ့တဲ့တော့ပေါ့ဖုန်းတော့ဦးလေးပို့ပေါ့နင်ကဇာသားလေးလဲတော့ပေါ့ငါဖမ်းကြတော့ဒီဇလီလေးနဲ့အင်းလေးဖက်သွားပြီးတော့ပိတ်သွားတန်းလေးမနေ့ခင်းကြရင်တခါပြန်သွားရဲ့ပေါ့ညာဆင်းပိတ်ချသွားရင်အင်းလေးကောက်မအဲ့လေလေးလေးမိုးလေးနဲ့တိုင်တော့ဒုက္ခရောက်ပေါ့ဟိုချခဲကြတော့လဲပိတ်လေးပါလေးပြောက်လို့လေအဲ့တော့အင်းလေးဒီလေးလေးနဲ့သွားပြီးအင်းလေးထဲမှာရှာရင်အင်းလေးထဲမှာအိမ်နေရပေါ့မနေ့ခင်းမိုးလေးမှာပိတ်ရပြီးမှတခါလေးတိဖက်ပြန်လာပေါ့ငါဖမ်းကြတော့ငဖိန်းလေးရောငရင်လေးရောအစုံပေါ့ဟိုကြောင်ငါးလေးရောဆလာပီယာလေးရောအကုန်ပြီးတယ်ငါဝင်းလေးရောပေါ့ငဖိန်းကအခွက်တေးသေးလေးလေးပဲရှိတယ်မီးတဲ့အချင်းဆွင်လည်းမီးရဲ့လေအဲမဲ့ကြောင်ငါးလေးလို့တော့မပေါ်ဘူးပေါ့ငဖိန်းလေးကအရင်တော့အလုရှားကြတော့ပိတ်ချစားနဲ့အဲငါဖတ်လို့ပဲလောက်ရလောက်ရလေတရွာလုံးကအဲ့ဒီအလုပ်ပဲလုပ်ကြပေါ့အခုကခက်ကောင်းကကြတော့တခြားလူပြောင်းကြပေါ့အဲဆောင်းလေးနဲ့ကြတော့အခုနင်ကန်ဇာသားလေးအသေးလေးလာတော့ငားရပဲအစီအစဉ်တော့ပဲလုပ်တော့ပေါ့အရင်တော့ဝင်းဝေးလေးရှားပေါ့အခုတော့ဝင်းဝင်းလေးဘောတဖောပေါ့နော်ဟောတခြားထဲမှာအေးသေးသွားတော့လေတည်တော့လေဆိုတော့အခါလေးလိမ့်လိမ့်ပေါ့အရင်တော့တီခင်းရှင်းလေးလုပ်တဲ့လုပ်ငန်းတစ်ခုပဲရှိရလေငါချနဲ့အဲ့နှစ်ခုပဲရှိရပေါ့အဓိကစိုက်တဲ့အရင်တော့အရင်နှစ်အားဆေးပိုးမီလို့အကျွေးတင်လို့တည်နေမစိုက်ဘူးလေအရင်နှစ်တော့အကျွေး15လောက်တင်တယ်ဟောခင်းရှင်းလေးစိုက်တာလေဟောထဲလိုက်တာနဲ့ရတာနဲ့မမြောက်ပေါ့တမီးတို့ထဲလိုက်တာ15သိန်းသိန်း20ကုန်တိုင်းရောင်းလာကြတော့တတက်မှ3-4ထောင်ပဲရလေဆယ်လီမောင်းကြတော့ခူတို့ရတိချင်းဆိုဆယ်လီဝင်ငွေကောင်းရပေါ့အပမာအေးသေးလေးတိုးရဲဆန်တော့တင်းကျွန်းနဲ့တဆောင်ပုံပဲဝင်းဝင်းကောင်းပေါ့ဒီလိုရတိချင်းမဟုတ်တဲ့အချင်းဆန်တော့ဝင်းဝင်းမကောင်းပေါ့အဲ့တဲ့နေနေတလို့ပေါ့အဲ့တဲ့နှစ်ပတ်ပဲရတဲ့သုံးပတ်ပဲရတဲ့ဆန်တော့တနေ့မှာ1000ခွဲပဲရပေါ့အဲ့တဲ့တအားများနေနေဆန်တော့4000 3000အဲ့လိုရလေစိတ်လေးကဟိုရုံးတော့ပဲလိမ်စင်လေးပါလေးဆောင်ရတယ်အဲ့ကေကျွေးလေးပါလေးကြတော့မပေးရဘူးလေလိမ်စင်လောက်ကကြတော့4000 5000အဲ့လိုပေးရတယ်အဲ့မိုးတွင်းကြတော့လည်းဆက်လေးမရရရကုန်းပတ်တက်ပြီးအဲ့တဲ့တော့ပေါ့ထွက်ရတဲ့နေလဲထွက်ရမထွက်ရတဲ့နေလဲမထွက်ရဘူးပေါ့မနေ့တော့ try ရတဲ့အမျိုးသားဒီနေ့ကျတော့မထွက်ရဘူးအေးသေးမရှိဘူးလေအေးသေးပါတယ်အေးသေးအများဆုံးကစနေနဲ့ကနေကနေနဲ့အဖိတ်နဲ့လာပြေးပဲအေးသေးလေးပူများတယ်တော့ပူပြီးတော့ဝင်းဝင်းကောင်းပေါ့တမိတော့တီပေးဆောင်မော်တော်ဝေရပူကြီးကသစေးရောစူကြွေး3000 3000ပါရတယ်လေအဲဆိုရင်တစ်ခါထုံရင်လူရောက်50-60ရှိကြတော့20-30ရပါပေါ့
ตรงเส้นมาเนี่ยมาเนี่ยมาหน้าตองไปหน้าตองตันได้อยู่บ่ตีมีแล้วตรงตองไปตรงตองตันได้กูอย่างนี้โอ้แต่ถ้ามันน้ำไม่จีได้เช่นจ้าเราเอเดนล้านน้ำมาลีเชียลีเอเดนมีอะไรบ่นั่นนั่นละเอเบชีเดน้ำไม่จีจ้าเราแต่ถ้าสาวท่าเราจ้าบีเซชันเนี่ยเราชีบีตีได้ขาเลยตีบ่เอเดนมีอะไรเลยค่ะตีได้เช่นเรื่องไม่ดีกว่า แต่ชาเนี่ยส่วนเราพอนเราอุ้มไปพี่เสียกองสมบัติพอนเราอุ้มเนี่ยตอนจิตสังเลยไหมแต่ชาเนี่ยว่าที่อยู่อันนี้มาแค่ทาร์ตัวผู้สาวเอเวอร์เชียร์เลยอยู่จีบยาจีเซนยังช่วยมีมาพยายามไปส่วนใหญ่สักยาระยาโรเลยพอนเราอุ้มเข้ามาช่วยไปเสียได้เลยตอนจีมาช่วยไปเสียได้เอเวอร์เชียร์เนี่ยนามีจีได้เลยตัวผู้สาวเลยอันนี้แต่มานามีจีส่งพี่เสียกองสมบัติเนี่ยส่วนเลยตัวเสียเนี่ยมีชีวิตอยู่อันนี้มาที่เราเลือกที่เราอยู่อันนี้มาเป็นนี่บ่ตัวเ
ยี่สิบเดือนเช่นแบบเปล่าเลยจ้ากันยี่สิบเดือนเช่นตอนดูอันนี้ต้องด้วยบ่คู่บีจังจ้าเลยเฮ้ยมีสิเดือนเดือนเช่นตอนเสบวยง่ายยังไม่ได้ตัวมีดอกเลยเฮ้ยสิเดือนเดือนเช่นตอนจับปลาแล้วก็เลี้ยงคู่บีเด้อสาจีเตลีปลาลีลูเชียนบ่เนาะสาจีเตลีปลาลีมีชีวบ่เอ้ยสาจีเตลีเชียนสาลีปลาลีลีลายบีเอาพายาบ่กะลีดีตัวแรกก้องบ่ เจ้าเราอย่างนี้เนี่ยการยิ่งยิ่งยังช่วยปูราชินช่วยยังสูบอย่างมาเด็ดเดียวมีตัวมีวะเนาะยังช่วยมีวะเราดีย์ยังช่วยมีวะสุราเป็นลมมีวะเลยสุราเลยแต่เอาอินชิมยาบีวะละกันเจ้าเรายังช่วยมีวะสุราเราโอ้ก็จะเด็กคนนี้เนี่ยเสร็จตะคุณเนี่ยก็จะทราบอยู่ว่าสิเคเรมีวะเนาะที่ก็โอ้ทั้งแก่ตะคุณพี่ว่าไม่สวยเจ้าเราไม่มาไหนไงเพราะทำมาอุศงแต่มาราชีสาวช่วยแต่นั่นที่เคเรมีวะเลยแต่มีวะเนาะโอ้ทว่าเจ้าหนุ่มเงี้ยรู
เนาะจนเราเต็มซ่าแค่ละบ่ตลอดบาพี่คุณเอาไปนงนี่เนี่ยโหบาพี่ไม่ได้เนี่ยดิช่องนี่โกนี่ล่ะดิเนาะดาไม่ดิช่องอ่ะซะเนาะโหตัวบ่ดาริอ่ะแลမျိုးရဲ့ဖြုံဖြူတုတ်တဲ့ရေးတွေ့တယ်ကျွန်တော်ဆက်လက်ပြီးမှဆောင်ရမယ်အနေထားရှိရဲ့အော်ဒီမျိုးရဲ့စီးပွားရေးအခြေအနေကဘယ်လိုအခြေအနေရှိလဲခင်ဗျဟိုတက်နေသလားကျနေသလားဒါမှမဟုတ်ဒီတိုင်းပဲသွားနေသလား လွန်ခဲ့တဲ့ဆယ်စုနှစ်တစုစာအနေနိုင်ရှင်လိုက်မယ်ဆိုရင်အခုဒီဖက်ခက်မှာတော့စီးပွားရေးအခွင့်အလမ်းတာအများကြီးတိုးတက်လာပါတယ်။အရင်ကဆိုကျွန်တော်တို့ဒီညောင်ရွှေဒေသမှာဆိုအမျိုးသမီးတွေအများစုကဘာလောက်ကြလဲဆိုလွန်ခဲ့တဲ့ပြန်သွားမယ်ဆိုရင်ထောင်960ဒီဖက်ပိုင်းပေါ့နော်။အဲဒီတော့ဆိုရင်အမျိုးသမီးမှန်ရင်ဆေးလိပ်ခုံမှာဆေးလိပ်လိုက်တဲ့လုပ်ငန်းတွေလောက်ကြရတယ်။အမျိုးသား
ဒီမျိုးရဲ့ကျမကြီးတို့လမ်းမဆက်သွေးကြီးတို့ဒီမျိုးရဲ့ဟို တန်ရှင်းတက်ရည်ပေါ့နော်အဲ့အဲ့ရင်းနဲ့ပတ်သက်ပြီးတော့ဒီမျိုးရဲ့အခြေအနေကဘယ်လိုရှိလဲမျိုးတွင်မှာရှိတဲ့လမ်းတွေပေါ့ပြီးလို့ရှိရင်ညာဘက်ဆိုလို့ရှိရင်လမ်းမီးတွေကအစားပေါ့နော်ဟိုဘာစနိုင်ငံညာခဲ့တဲ့များတော့အဲ့ဒီမီးတွေပါလေလိုလာတယ်နည်းနည်းဖြည့်ဆွဆွေးနွေးကြတော့အဲ့တော့ပြီးခဲ့တဲ့ဟိုထောင်960ချောင်းနောက်ပိုင်းခီးသွားလုပ်ငန်းဖြုံဖြူလာတယ်လို့မျိုးကဘာဖ
Mereka tak mahu sih dia, kau kunci ada ni asalnya. Di lengan sih ni, dah rimji riu, siji piu elo. Macam yang tuang, orang ada yang sedih, orang mikir kau dia, aku wah, tengah nak tong, tong tong cila. Kalau mereka tak, kau nak beli, kau jangan beli dah dia. Kau tu kan kau ni elo. Apa pilih letak tuang, kau sedih, orang ada yang dah ni, kau mili letak jero, tengah nak tong, tong tong solo. Dah tu lor le, bahaya sih. Di mula, kau dia yang ini mah hotel di pola le. Kalau di bawah dia beli yang lain sih, mula ye, jumpa. Mungkin juga beli, tapi usik kini hari mah, usul ni mah, tuh cek lah kira. Kalau tempat kalau di hotel kita lakukan cium-cium lah ni, lu luye bawa gua migration, gua tengah pih, gua pangsi luye terus mianlah. Tuh tetap lah, tuh tetap ni lah tu. Kau nunggu tuh ni ada, jono mian si si mana mian lah, mana, oh, jono solo dah lah, di tiap gua bawa gua, gua mian dah, gua de, kau nunggu bawa gua tuh tetap si jenah, nak. Kena ni asyik pelajar di tourism lomeng mah trekking lomeng ni mah amu tu miri bawa empat tadi soli, amu tu miri kengah nali ni ni lau sini dia, sebab amu tu miri ni ni di tourism lomeng mah, di kebalik kita lomeng ni, na di amu mah sih amu tu miri amu dah ni jemau jemu bahari kuih kuih sih lah, tama mu songsong ni lah sih lah, tama mu amu tu miri pisan ni senai sih lah, dekuk ku. Okay, oh jemau orang yang sih amu tu miri lor kuih bahama mah songsong lor jemau kan zahwa le, macam leh soli, ku tourism lomeng hotel lomeng ni mah agong lo, amu tadi ni jemau jemu agong lo lomai ni pono, siapa yang lomeng ni sule. Mewujudnya usaha dalam negara ni lemah sih. Belusian cuma Rusia suruh saya mah, Angju Rusia suruh saya mah le. Di dalam pun juga dalam ni lemah le. Mewujudnya usaha ni apa ni lemah sih. Belu apa Rusia suruh belu apa di alam lemah le. Mewujudnya mewujud jangan caca agung lomba dan lupa wajah. Belusian cuma le di tanah dalam bot di mewujudnya betul de tanah dalam mewujudnya dapat jenjapi kena. Wajah mah dan lupa jenjapi kena di jangan kena di kui kena di agung lomba. Dan ni lagi be mewujudnya cuba kena jual ni jangan. เนาะโอเคจริงๆเนี่ยเราใช่ไหมก็มีอุตมีเนี่ยเราจ่ายเรื่องเนี่ยแทนที่เราเนี่ยภาษาเรื่องจริงๆเนี่ยแทนที่เราเนี่ยมันเนี่ยมาเก่าเนี่ยแต่ชั่วเหมือนคลีนี่สุดเราจ่ายเรื่องที่แท้กูเวงเวปูกองเนี่ยปูกองเนี่ยเรื่องเลือดจุ่ยเนี่ยที่มาอุตมีคุยอะแทนที่มาเราปูได้ปะ แล้วส่วนหัวบ่อยขนาดนี้เสียรู้เลยพี่เขาเคยดูเสียยี่รู้เลยส่วนนี้เคยดูเลยที่มาฮอเทลอินเวสท์เมนต์นี่ล่ะเลยเสียพี่เขาเคยดูจันทร์รู้เสียรู้อะไรกันคุยยี่รู้ยายแต่แม่ฮอเทลยี่รู้ลงเงินจีรู้เปลี่ยนบ้านอะไรลงเงินเนี่ยมีอารมณ์ไม่รู้ที่อะไรกันไหมโอ้เสียกูเรียนเลยที่มากูไปสิบวันลงเงินลูซ์รู้เลยเสียที่มาดีท่าแค่สิบวันลงเงินเช่นเดียวนี่เนี่ยโอ้บาริพิเศษเช่นเลยบาริลูเอ็ดเลยบาริลูจีนเลยบาริลูไม่จีนเลยเสียเนี่
娘水都娘水大的一个农民呢，嗯，阿龙阿龙啊，他查遍把路的，他路上那的路过，娘水都娘水大的嘞，哎，你路没有路上那样路，就在这前那么呢，阿里的路这边呢，阿妹，前得苦等一下得苦呢了。公路公路大公公路外面就是马大呢，一边啊拦路上的路人呢，前方单面嘛路内没路，听到没呢？前面都没有大的，谁呢谁查呀？我的爸爸把我接呀，压的都压哦，然后去浦江呢没有理吧？路拉来是去马的，拉过来配口话的路，去江呢都慢慢的跑呢。OK， 咱们路路木也修到那边几几吧，西巴也修到那边几几，咱们江水的大里个。拉要来把麦，伊尼苗那木老麦都来转，先提的，炒木的尼亚里都苦皮巴的，那个咱家阿爹的木搞包，皮端阿爹起端阿爹的阿龙转过 ，one stroke 啥贝，木皮那边麦嘞，阿丹他的苦提，叫侬苗尼他呀，来把路搞的，先提炒木的，先炒米木皮那的苗里的苗皮的转，你话那个对马西的，尼古丹因他麦水包。来要来把铺，就让你来配口吧嘞。OK， 真的都娘水没有嘞呀，得给咱表阿里先。当那苦家嘛是嘞，对，以前大家嘞没有嘞，那边的先内文才有几么啦，哦，来办么啦，得差没有阿里的啥嘞先。阿龙大大爷爷，西大爷，
Cenau nyang shui dahulu, dekai nyang shui mew dekai lale dek kajian. Cenau nyang shui tu nyang shui dahulu, tapi kau lale tu, tui mian apa lime? Eh, cenau nyang shui lale pu, pekau wale. Tukar lale bi, nak tukar de lale cema lime. Cema sejauh gua. Okay, okay. Cenau nyang shui aro, oh, yang cik saya kau nemu lulu web jauh cema le. Lalu cenau, oh, nyang shui mew jauh biar terdoli pi zong wailu cema, no? Okay, jitu web kau. About the Burmese marionette. There are four varieties of puppetry. The shadow puppet, the puppet manipulated by rods, the glove puppet, and the string puppet or the marionette. ก็เจ้ามาสาบีโร่ยี่เนี่ยเป็นไรเดียวสัตว์ต้องเนี่ยตามกูเป็นเสียชีวิตไอ้มาท้องกูอ่ะชิดเซนเนี่ยงากรุ๊ปเนี่ยมากูไปเกษตรเท่านั้นกูไปบางแห่งนี่ดีกว่าเท่าอ่ะไอ้มากูบริโภคเดี๋ยวมาเว้ยกูเล่าเดี๋ยวดูดีช่วยเลยอะไรอย่างนี้มากูไปอ่ะ95มากูอ่ะ กูไปสาเท่าไหร่ที่ยืมตีกูเดี๋ยวกูดีกว่ามึงใช่ไหมกูยังไม่รู้ว่าเรื่องกูแล้วจะอะไรแล้วเบสที่ผมว่าชิดเซงอ่ะเราเนี่ยเจ้านายพับปิดชูจูบีอ่ะไอ้เราบีอ่ะกูว่าที่มาชี้ชัดเลยนะ วาดนาวาดนาวาดนาเนี่ยพี่มากูเย่สาวนี่เลิกเลยละกูว่าเนี่ยอะไรบ่เนี่ยอะไรกูนั่งชูการ์ด ประมาณเดือนสุดที่คนนั้นดูที่เดือนสุดที่เช่นไรด้านเราคือที่เอาไว้ไกด์บุ๊กที่เรามาเนี่ยปาร์เรตไรท์ไทม์บอกเอเดียเชนจ่ายยาวตัวเองเชนนี่นะตัวตัวเรากูเอ่อเราเนี่ยหมดเนาะเราเนี่ยเราเต็มที่กูอยู่ที่เชียเราเต็มที่ต้องเซ็นเนี่ยเนี่ยเทียบกับ ยูคาลิเลยูกว่าเนี่ยวันยูจูเปียดนี่เปียกูว่าอะไรดีสิเลยยูคลีดีว่าก้าเบสิเปียมันมันหนุ่มยาอ่ะเอ่อเสียงอาร์เอ็นอ่ะยูดีจูเสียก็ว่าสุขนากูมาค้าเสียดีสิเลยดูเสียสิเลยปองเสียสิเลยปองยินเสียดีสิอะไรดีเสียดีกูเล่าเนาะแต่ดีได้เล่าคลีดีอะไรไม่รู้ ตอนนี้ดาวส่วนใหญ่มันเนี่ยมูลีเองดาวส่วนใหญ่ทายกับพี่ดาวเด้อ
ပြီးရင်အပြင်ပေါ့နော်အာလာဘသာလာဘဘောင်းဒင်းနေနဲ့အဲစကားပြောတယ်နှစ်ဖက်ဆိုင်မှာပြန်လာတယ်လှုပ်ရှားကြည့်တာလေးလှုပ်တယ်အဲပြီးရင်ဓမင်းစားပေါ့စားပြီးရင်ဟိုအနာယူလှုပ်ရှားရှိရင်ဆက်လှုပ်တယ်ဒီရဒါမရှိဘူးဆိုရင်နေ့လည်းနှစ်နာရီပဲဆိုရင်ဒီရက်ဒါဒီဘူဂူရန်နှစ်ဖက်ကြိုက်တော့နှစ်ဖက်တောက်တယ်ညနေပိုင်းဒီ၄နာရီကစားပြီးအခုရဲ့ဆိုင်တောင်းအဲဒီလိုရဲ့ဒါမိသားစုကတော့ဘုရောမိသားစုအားလုံး၄ယောက်ဒါနဲ့သမီးနဲ့ဒါတော့ပါပြီပေါ့ဒါအဲဒါတွေကတော့ခုလက်ရှိမှာတက်ပြီးတော့ထားတဲ့တောင်းပိတ်လို့မိဘကိုဝိုက်ကူရဲပွဲကားတဲ့အချိန်ကျရင်ဒါသမီးတွေပိတ်ကားဆွဲတယ်အဖေဝိုင်းကူကြအောင်နော်ဆိုင်တန်ရှေးလုပ်တယ်ဘူကဘူကရဲ့နေပိုင်းဆိုင်ရာတော့ဘူကတုပ်တယ်မမေရမရှိပေါ့နော်အခုမိသားစုလေးတွေလိုအပ်တဲ့အမိသားလေးတွေမှာဟိုကလောက်ပြီးတာဒါကလေးလည်းအိမ်မှာပြင်စရာရှိတာလေးတွေပြင်ပေါ့အဲဒီလုပ်ဆရာရှိတာလေးတွေအဲကိုရဲ့အလုပ်ပိုင်းကတော့ည6နာရီကနေ9နာရီ10နာရီကြာတယ်ကိုရဲ့ဘိုင်းဘိုင်းပြင်စရာပေါ့နော်တက်တက်တာလုံးရည်ချင်းမျိုးထင်းနေတော့ဒါအခုရဲ့ဆရာအဖေကိုလည်းကိုကိုယ်တိုင်ကဟိုလောကမှာကြည်ပေးခဲ့တယ်သစ္စာပြုခဲ့တယ်အခုတက်ရှိချင်ချားထေးရကိုကိုယ်ဒီလုံးလေးနဲ့ပဲကမ္ဘာမှာကြုံပါတယ်ဘုရားเสียอะไรแลช้าตัวเลยงาบ้วยอยู่นี่จี้จินบ้วยนี่ไม่ရှိหรอกอืมอ๋อกูรู้อยู่ดีอ่ะตะพี้ๆเนี่ยมาดีมาเรียนวันนี้ก็ก้าวมาเลยกูอยู่ดีเสียเดียวนี่อ่ะเรียนแล้ว2မျိုးกูก็เลยชื่อเสียนี่ไม่มีอยู่ชื่อเสียยี้ดิหมี่ได้มวยนี่ก็ปู่พี่ตามหมดชื่อกูรู้ว่ากูกำนันนี่จะมาเว้ยอมวยแต่ဒါလေးကိုကြီးရဆက်လက်ထိန်းသိမ်းတော့ဘာ။ဗမာညောင်ရဲ့ရှမ်းညောင်ရွှေလို့တင်စားခေါ်ဝေရလောက်အောင်ရှေးရခင်ကလေးကတည်ရှိခဲ့တဲ့ဒီမျိုးလေးညောင်ရွှေမြို့ဖြစ်ပါတယ်ဒီညောင်ရွှေမြို့နဲ့အနီးတစ်ဝိုက်မှာရှိတဲ့ဒေသခံတိုင်းရင်းသားတွေသူတို့တွေရဲ့ဘဝသူတို့တွေရဲ့အလှသူတို့တွေရဲ့ဓလိသူတို့တွေရဲ့ထုံးစံတွေအကြောင်းကိုကျွန်တော်တို့တို့ပြတို့မြေအစီအစဉ်ကနေပြီးတော့ရိုက်ကူးထုတ်လွှင့်တင်ဆက်ပေးခဲ့တာပဲဖြစ်ပါတယ်ခင်ဗျနောက်လာမယ့်ကျွန်တော်တို့ရဲ့တို့ပြတို့မြေအစီအစဉ်တွေမှာလည်းအခုလိုပဲတောင်ပေါ်မြေပြတ်မြေလက်မချန်ကျွန်တော်တို့တို့ပြတို့မြေအစီအစဉ်ကနေပြီးတော့ဆက်လက်ရိုက်ကူးတင်ဆက်ထုတ်လွှင့်ပေးသွားမှာပဲဖြစ်ပါတယ်ခင်ဗျဒါကြောင့်မို့ကျွန်တော်တို့ရဲ့တို့ပြတို့မြေအစီအစဉ်ကိုဆက်လက်ဆောင်မြော်အားပေးကြပါအောင်ခင်ဗျကျွန်တော်ကတော့အစီအစဉ်တက်ဆက်သူဝနာဆွေဖြစ်ပါတယ်